ສະບາຍດີພີ່ນ້ອງເນາະ. ສະບາຍດີ ສະບາຍດີ ສຽງໄມໂຄຣໂຟນດັງທ້ອງດີ. ເຮົາກໍຄ່ອຍໆ ກໍຂອບຄຸນພະເຈົ້າ. ຂໍອະທິຖານເນາະ. ພະລາຊະບິດາເຈົ້າ, ພວກລູກໄດ້ຢືນໃນຊ່ອງພະພັກຂອງພະເຈົ້າ, ສະຖານທີ່ບໍລິສຸດ. ຂໍການຊົງຊຳລະ ເພື່ອພວກລູກທັງຫຼາຍຈະເຂົ້າເຖິງພະທີ່ນັ່ງອັນບໍລິສຸດ ທາງພະວະຈະນະທຳຂອງພະອົງ ໂດຍການຊົງນຳຂອງພະວິນຍານບໍລິສຸດ. ຂໍພະວິນຍານບໍລິສຸດຊົງນຳພວກລູກທີ່ເຂົ້າຈຳໃນເບື້ອງພະພັກຂອງພະອົງ ທີ່ຈະໄດ້ນະມັດສະການຮຽນຮູ້ ທາງພະຄຳຂອງພະອົງ, ທາງອົງພະວິນຍານບໍລິສຸດສອນລູກ, ສອນພວກລູກ ເພື່ອພວກລູກຈະໄດ້ເຂົ້າໃຈ, ໄດ້ຮູ້ຈັກພະອົງ ໃນການໃຊ້ຊີວິດ, ໃນການດຳເນີນຊີວິດ, ໃນການຮັບໃຊ້. ຂໍທຸກຢ່າງເປັນທີ່ຖວາຍກຽດແດ່ພະເຢຊູພຽງຜູ້ດຽວ. ລູກຈຶ່ງອະທິຖານໃນພະລາຊະນາມຊົງລິດຂອງພະເຢຊູຄຣິດເຈົ້າ. ອາເມນ ອາເມນ. ຕົບມືສັນລະເສີນພະເຈົ້າ. ຂອບຄຸນພະເຢຊູເນາະ. ບາງຄັ້ງພີ່ນ້ອງບາງຄົນອາດຈະຖາມວ່າ ເປັນຫຍັງຕ້ອງມີການຟື້ນຟູ? ເປັນຫຍັງຕ້ອງຟື້ນຟູແລ້ວຟື້ນຟູອີກ? ໃນຊີວິດຂອງການເປັນມະນຸດນີ້ ເຮົາຕໍ່ສູ້ທຸກມື້ພີ່ນ້ອງ. ຂ້ານ້ອຍຮູ້ສຳລັບຜູ້ອື່ນ, ສຳລັບຕົວຂ້ານ້ອຍເອງ ຂ້ານ້ອຍຕ້ອງການການຟື້ນຟູທຸກວັນສະເໝີ. ຖ້າບໍ່ເຮັດນັ້ນ ເພາະວ່າຂ້ານ້ອຍລະມະນຸດໃນໂລກນີ້ ເຮົາຈະອ່ອນກຳລັງ, ເຮົາກໍຈະພ່າຍແພ້. ການເດີນກັບພະເຢຊູ, ການເຊື່ອໃນພະອົງນັ້ນ ມັນບໍ່ແມ່ນເປັນບາງຄັ້ງບາງຄາວ, ມັນບໍ່ແມ່ນເປັນພຽງແຕ່ເຫດການ, ບໍ່ແມ່ນພຽງແຕ່ການນະມັດສະການວັນອາທິດ, ບໍ່ແມ່ນພຽງແຕ່ວ່າການຟື້ນຟູ 3 ເດືອນ ຫຼື ປີໜຶ່ງເທື່ອໜຶ່ງ. ມັນເປັນຊີວິດປະຈຳວັນ, ມັນເປັນລົມຫາຍໃຈຂອງພວກເຮົາ. ເຮົາຂອບຄຸນພະເຢຊູເນາະ. ເຮົາເປີດໄປເນາະ ໃນພະຄຳຂອງພະເຈົ້າ, ຂ້ານ້ອຍຈະບໍ່ອ່ານໝົດດອກ, ຂ້ານ້ອຍຈະອ່ານບາງຂໍ້ຢູ່ໃນພະຄຳຂອງພະເຈົ້າ ຢູ່ໃນເອເຊຄຽນ ບົດທີ 47 ເນາະ. ຖ້າພີ່ນ້ອງມີໂອກາດ ພີ່ນ້ອງກໍອ່ານຮ່ວມກັນເລີຍເບິ່ງເລີຍເນາະ, ແຕ່ວ່າຂ້ານ້ອຍຈະເອົາຈັກສອງສາມຂໍ້ ໃນເນື້ອເລື່ອງຂອງພະຄຳເອເຊຄຽນບົດທີ 47 ຂໍ້ 1 ຫາຂໍ້ 12 ເນາະ. ພະຄຳພີບັນຍາຍອະທິບາຍບອກວ່າມີສາຍນ້ຳເນາະ ທີ່ຕັ້ງແຕ່ເລີ່ມຂໍ້ທຳອິດນີ້ ພະເຈົ້ານີ້ເປັນຜູ້ນຳເອເຊຄຽນກັບມາຫາປະຕູພະວິຫານ ແລະ ພະຄຳພີບອກວ່າ ແລະພີ່ນ້ອງຈະອ່ານໄປເນາະ ເນື້ອເລື່ອງໄປ ແລະ ໃນເລື່ອງບົດນີ້ທີ່ຈະບອກວ່າໃນຂໍ້ 9 ນີ້ເວົ້າເຖິງສາຍນ້ຳທີ່ໄຫຼອອກມາຈາກພາຍໃຕ້ຂອງພະວິຫານ ແລະ ພະຄຳພີກໍວ່າ ບ່ອນໃດທີ່ນ້ຳນີ້ໄຫຼໄປບ່ອນໃດນະ ບ່ອນນັ້ນນະມັນຈະມີສັດ ແລະ ມີປາທຸກຊະນິດ ແລະ ລຳນ້ຳ ຫຼື ສາຍນ້ຳນີ້ຈະເຮັດໃຫ້ນະ ທະເລຕາຍນັ້ນຈືດ. ແລ້ວເມື່ອມັນໄຫຼໄປຢູ່ທີ່ໃດ ພະຄຳພີວ່າ ເມື່ອສາຍນ້ຳນີ້ໄຫຼໄປຢູ່ທີ່ໃດ ແລະ ຈະເວົ້າເຖິງວ່າຈະທຳໃຫ້ ຈະນຳຊີວິດໄປສູ່ທີ່ນັ້ນ. ຂ້ານ້ອຍຈະໂດດເຂົ້າມາເໝືອນທ່ານໃດ ຈົນເຖິງຂໍ້ 12 ບອກວ່າເມື່ອສາຍນ້ຳໄຫຼໄປ ມັນຈະເກີດຫຍັງ? ເກີດຕົ້ນໄມ້ທຸກຊະນິດຂຶ້ນ ເພື່ອຈະເປັນອາຫານ ແລະ ມັນຈະຖືກນຳມາເພື່ອໃຊ້ໃນການຢຽວຢາຮັກສາ ຫຼື ການປິ່ນປົວເນາະ. ອັນນີ້ເປັນພະຄຳຂອງພະເຈົ້າ. ຂ້ານ້ອຍເບິ່ງມີແຕ່ພີ່ນ້ອງຄົນລາວ ຂ້ານ້ອຍຈະເອົາພາສາລາວແດ່ເນາະ. ຂອບຄຸນພະເຢຊູ. ຈັ່ງຊັ້ນ ໃນເນື້ອບົດນີ້ທີ່ກຳລັງເວົ້າເຖິງພະພອນຂອງພະເຈົ້າ ຄືການເຄື່ອນໄຫວຂອງພະວິນຍານບໍລິສຸດ, ພະພອນຂອງພະເຈົ້າ. ນ້ຳນີ້ຄວາມໝາຍ ພີ່ນ້ອງຈະໃຊ້ເຖິງວ່າພະພອນ, ແຕ່ວ່າໃນເນື້ອບົດນີ້ກໍເວົ້າເຖິງການເຄື່ອນຂອງພະເຈົ້າ, ການເຄື່ອນຂອງພະວິນຍານບໍລິສຸດຂອງພະເຈົ້າ ທີ່ເຄື່ອນໄປຢູ່ບ່ອນໃດກໍແລ້ວແຕ່, ມັນຈະເກີດການປ່ຽນແປງ, ມັນຈະເກີດມີຊີວິດຊີວາຂຶ້ນມາ. ແຕ່ວ່າພະຄຳຂອງພະເຈົ້າ, ພະເຈົ້ານຳເອເຊຄຽນນີ້ກັບເນຍ ເຂົ້າມາເຖິງຫຍັງ? ຢູ່ທີ່ກັບຄືນມາທີ່ປະຕູພະວິຫານ. ເມື່ອເວົ້າເຖິງພະວິຫານນີ້ໝາຍເຖິງບ່ອນທີ່ສະຖິດຂອງພະເຈົ້າ. ສະນັ້ນທຸກຢ່າງເລີ່ມຕົ້ນຈາກພະເຈົ້າ, ເປັນທີ່ສະຖິດຂອງພະເຈົ້າ. When the Bible mentions about the temple of God, it's the dwelling place of God. So everything in life must start out originally from God Himself. So ອັນນີ້ເປັນສິ່ງໜຶ່ງທີ່ເຮົາໄດ້ເຫັນວ່າພະຄຳພີເວົ້າເຖິງວ່າ ບ່ອນໃດທີ່ນ້ຳນີ້ໄຫຼໄປ? ທຸກຄົນໃຊ້ຄຳວ່າໄຫຼໄປ. ໄຫຼໄປ. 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 ອ້າວ ໄຫຼໄປແຮງ ໄຫຼໄປ. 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 ອ້າວ ຢ່າສູ່ຢ້ານແມ່. ໄຫຼໄປ. ທຳມະດາເຮົາຕ້ອງຕື່ນເຕັ້ນນະ ສາຍນ້ຳ. ກ່ອນທີ່ພໍ່ຈະມາເຮົາກໍໄດ້ເບິ່ງ temperature ກໍໄດ້ວ່າມື້ນີ້ມັນຮອດ90 ອົງສາ. ແມ່ນແຕ່ຍ້ອນຮ່າງກາຍຂອງເຮົານີ້ ພີ່ນ້ອງຮ້ອນ ພີ່ນ້ອງເຕັ້ນ ອາກາດອົບເອົ້າ ພີ່ນ້ອງຮ່າງກາຍ ພີ່ນ້ອງຕ້ອງການການດື່ມນ້ຳ. ເມື່ອພີ່ນ້ອງດື່ມນ້ຳ ດື່ມນ້ຳເຂົ້າມາ ພີ່ນ້ອງຮູ້ສຶກຈັ່ງໃດໃນຮ່າງກາຍຂອງພີ່ນ້ອງ? ມັນສົດຊື່ນ ມັນມີຊີວິດຊີວາ ມັນມີເຫື່ອມີແຮງເນາະ. ໃນດ້ານກາຍະພາບ ເຮົາກໍຍັງເຂົ້າໃຈ ເມື່ອເຮົາດື່ມນ້ຳເຂົ້າໄປ ເຮັດໃຫ້ຮ່າງກາຍ ເຮັດໃຫ້ເຮົາມັນສົດຊື່ນ ໃຫ້ເຮົາມັນແຈ່ມໃສ. ແຕ່ນ້ຳທີ່ກຳລັງເວົ້າເຖິງນີ້ເປັນນ້ຳຂອງຝ່າຍວິນຍານ ຄືອົງພະວິນຍານ ຄືພະເຈົ້ານັ້ນເອງ ທີ່ເປັນນ້ຳທີ່ໄຫຼໄປ. ບ່ອນໃດທີ່ນ້ຳໄຫຼໄປ ບ່ອນໃດທີ່ພະວິນຍານຂອງພະເຈົ້າຂັບເຄື່ອນໄປ ບ່ອນນັ້ນຈະມີການຊື່ນຊົມ ຊື່ນຊົມ ຫຼືວ່າມີການປ່ຽນແປງ. ພະຄຳພີບອກວ່າ ເມື່ອນ້ຳໄຫຼໄປແລ້ວ ໃຫ້ມັນມີສັດ ແລະ ປາທຸກຊະນິດ. ມັນເປັນການທີ່ເຂົາເອີ້ນວ່າເປັນການລ້ຽງດູຂອງພະເຈົ້າ. ເຮົາຈະໄດ້ເຫັນວ່າເປັນນ້ຳ ແມ່ນ້ຳນັ້ນ ມັນໄປລ້ຽງດູຕົ້ນໄມ້ ແລະ ເກີດຕົ້ນໄມ້ທຸກຊະນິດເພື່ອເປັນອາຫານ. ສະນັ້ນຢູ່ໃນຕົງນີ້ ເມື່ອວ່າເວົ້າເຖິງສັດ ເວົ້າເຖິງພືດ ເວົ້າເຖິງອາຫານ ເວົ້າເຖິງການລ້ຽງດູຂອງພະເຈົ້າຢ່າງອີ່ມໜຳສຳລານ. ແຕ່ວ່າຢູ່ທີ່ນີ້ນະ ເຮົາຈະໄດ້ຮັບການລ້ຽງດູທີ່ມາຈາກພະເຈົ້າ ກໍເລີຍຢ່າງເຮົາຈະໄດ້ກິນໄດ້ດື່ມຢ່າງອີ່ມໜຳສຳລານ ໃນເມື່ອຖ້າເຮົາເຊື່ອຟັງພະເຈົ້າ. ເຮົາເຊື່ອຟັງພະເຈົ້າ. ພີ່ນ້ອງເຄີຍຕອນຍັງນ້ອຍຫຼືຈັ່ງໃດແລ້ວແຕ່ ເວລາພີ່ນ້ອງຂຸດຂຸມເນາະ ແລ້ວພີ່ນ້ອງຖອກນ້ຳລົງນະ ນ້ຳນີ້ມັນຈະເຊາະໄປຕາມພາສາອັງກິດວ່າ crack ບ່ອນທີ່ມັນແຕກອອກ ນ້ຳມັນຈະໄຫຼໄປເນາະ ມັນຈະເຊາະໄປ. ແລ້ວບ່ອນໃດນ້ຳມັນໄຫຼໄປນະ ມັນຈະທຳໃຫ້ດິນໃຫ້ມັນແຫ້ງ ດິນໃຫ້ມັນຊຸ່ມມັນອ່ອນ. ແຕ່ວ່ານ້ຳມັນຈະເຊາະໄປ ໃນເມື່ອທີ່ວ່າມັນມີການຂຸດ ມັນມີການທີ່ວ່າຫຍັງ ເຂົາເອີ້ນວ່າແປງທາງໃຫ້ນ້ຳມັນໄຫຼ. ຖ້າວ່າບ່ອນໃດທີ່ມັນຕັນນະ ນ້ຳມັນຈະບໍ່ໄຫຼເຂົ້າໄປ. ເມື່ອນ້ຳມັນບໍ່ໄຫຼເຂົ້າໄປ ຖ້າເວົ້າເຖິງດິນນີ້ ເມື່ອນ້ຳມັນບໍ່ໄຫຼໄປນະ ເຮັດໃຫ້ດິນມັນແຂງ. ເມື່ອດິນມັນແຂງແລ້ວ ເຮົາຈະຫວ່ານພືດ ເຮົາຈະປູກຝັງສິ່ງໃດກໍບໍ່ໄດ້. ເປັນຫຍັງຊາວໄຮ່ຊາວນາ ເຮົາປູກຝັງ ເຮົາບາງຄັ້ງອະທິຖານ ບາງຄັ້ງຕ້ອງການຝົນລົງມາ ເພື່ອໃຫ້ຜົນລະປູກ ຫຼື ສິ່ງພືດທີ່ເຮົາຫວ່ານລົງໄປນັ້ນ ມັນເກີດດອກອອກຜົນ. ໃນດ້ານທຳມະຊາດ ໃນດ້ານກະສິກຳ ເຮົາກໍເຂົ້າໃຈ ໃນການປູກຝັງ ໃນດ້ານຮ່າງກາຍ ເຮົາຕ້ອງການນ້ຳ. ແຕ່ນ້ຳທີ່ກຳລັງເວົ້ານີ້ ມັນບໍ່ແມ່ນເລື່ອງນ້ຳຂອງກາຍະພາບ ແຕ່ເປັນເລື່ອງນ້ຳຂອງຝ່າຍວິນຍານ ຄືອົງພະວິນຍານຂອງພະເຈົ້າທີ່ຂັບເຄື່ອນ ທີ່ຈະເຄື່ອນໄປ ແລະ ເຕີມແຕ່ງໃຫ້ມີຊີວິດຊີວາ ໃຫ້ມີກຳລັງຂຶ້ນມາ. ພີ່ນ້ອງທີ່ຮັກ ພະຄຳພີບອກວ່າ ນ້ຳນີ້ເຮັດໃຫ້ຕົ້ນໄມ້ ຕົ້ນໄມ້ຕົ້ນໃດທີ່ບໍ່ມີນ້ຳ ຕົ້ນໄມ້ນັ້ນມັນຈະຫ່ຽວຈະແຫ້ງ. ມັນບໍ່ແຕກຕ່າງກັບຊີວິດຂອງມະນຸດ ຫຼື ເຮົາເວົ້າໃນຄວາມເຊື່ອຂອງຄຣິສຕຽນ. ຄຣິສຕຽນຜູ້ໃດກໍແລ້ວແຕ່ທີ່ເມື່ອເຮົາເຊື່ອໃນພະເຢຊູ ເມື່ອຊີວິດຂອງຜູ້ໃດບໍ່ມີການເຄື່ອນໄຫວ ບໍ່ມີການທຳງານຂອງພະວິນຍານບໍລິສຸດໃນຊີວິດຂອງເຮົາ ຊີວິດຈະຫ່ຽວແຫ້ງ. ເປັນຫຍັງ? ບາງຄົນຄືຕື່ນເຕັ້ນແທ້ ບາງຄົນຄືມ່ວນແທ້ ບາງຄົນລ່າເລີງແຈ່ມໃສ ແຈ່ມໃສ ບາງຄົນມີຊີວິດຊີວາ ແຕ່ບາງຄົນຄືຫ່ຽວ ຄືແຫ້ງ ຄືທຸກ ຄືໂສກ ຄືແບກຫາບໂລກຢູ່. ຄວາມແຕກຕ່າງກໍຄືວ່າ ບໍ່ແຕກຕ່າງກັບຜົນລະປູກ. ເປັນຫຍັງຜົນລະປູກ ບາງຜົນລະປູກມັນເກີດດອກອອກຜົນໃບມັນຂຽວ? ເພາະມັນມີນ້ຳ ຖືກການນ້ຳຝົນ ຖືກການຫົດ ຖືກການນ້ຳຝົນທີ່ຫົດເປັນປະຈຳ ເຮັດໃຫ້ຜົນລະປູກນັ້ນມັນຂຽວ ມັນຊຸ່ມຢູ່ສະເໝີ. ໃນຊີວິດຂອງຄຣິສຕຽນກໍເຊັ່ນດຽວກັນ ເມື່ອເຮົາແຊ່ ເຮົາເຄື່ອນ ເຮົາຖືກການແຕະຕ້ອງ ເຮົາຖືກການສຳຜັດທີ່ມາຈາກພະວິນຍານບໍລິສຸດຂອງພະເຈົ້າ ເຮັດໃຫ້ເຮົາມີກຳລັງ ເຮັດໃຫ້ເຮົາມີຊີວິດຊີວາ ເຮັດໃຫ້ເຮົາ ພາສາໄທບອກວ່າ ທຳໃຫ້ເຮົາກະປรี้ກະເປົາ ມັນສົດຊື່ນ ມັນມີພະລັງ. ເອເມນ. ເອເມນ. ຕົບມືສັນລະເສີນພະເຈົ້າ. ສາຍນ້ຳແຫ່ງຊີວິດ. ເມື່ອເຮົາຮັບເຊື່ອພະເຢຊູ ແລ້ວເຮົາໄດ້ຮັບພະວິນຍານບໍລິສຸດ. ແຕ່ບໍ່ແມ່ນທຸກຄົນທີ່ມີຄວາມໃກ້ຊິດກັບພະວິນຍານ. ນີ້ຄືຄວາມແຕກຕ່າງ. ເມື່ອເຮົາວັນແລກທີ່ເຮົາຕ້ອນຮັບພະເຢຊູ ເຮົາໄດ້ຮັບພະວິນຍານບໍລິສຸດ ພະເຈົ້າປະທັບຢູ່ໃນຊີວິດຂອງເຮົາ. ແຕ່ຫຼາຍຄົນຍັງບໍ່ເຂົ້າໃຈເລື່ອງການທຳງານຂອງພະວິນຍານ ຫຼືບໍ່ມີປະສົບການທີ່ພະວິນຍານບໍລິສຸດທີ່ຂັບເຄື່ອນທຳງານຢູ່ໃນພາຍໃນເນາະ. ເຮົາກຳລັງເວົ້າເຖິງນ້ຳທີ່ມັນໄຫຼໄປ, ເລື່ອງການໄຫຼໄປ, ເລື່ອງການສົ່ງຕໍ່. ບໍ່ແຕກຕ່າງກັບຄຣິສຕະຈັກຫຼັງນີ້ 40 ປີ, ຜູ້ຮັບໃຊ້ຂອງພະເຈົ້າລຸ້ນເກົ່າ ເພິ່ນໄດ້ບຸກເບີກ ສົ່ງຕໍ່ຍຸກຕໍ່ຍຸກ ໄຫຼມາໄຫຼມາ ຈົນເຖິງປັດຈຸບັນນີ້ ຄົບຮອບ 40 ປີ ສະເຫຼີມສະຫຼອງ ເພາະພະພອນຂອງພະເຈົ້າຕ້ອງໄຫຼໄປ, ຕ້ອງສົ່ງຕໍ່ໄປ, ຈະບໍ່ຢຸດ, ຈະບໍ່ຄ້າງ, ຈະບໍ່ຕັນ, ຈະບໍ່ຢູ່ບ່ອນເກົ່າ, ຈະໄຫຼໄປ. ພະຄຳຂອງພະເຈົ້າກຳລັງບອກເຖິງນ້ຳໄຫຼ. ທຸກຄົນບອກວ່າໃຫ້ນ້ຳໄຫຼໄປ. ຄືພະວິນຍານຂອງພະເຈົ້າໃຫ້ໄຫຼໄປ, ໃຫ້ພະອົງເຄື່ອນໃນຊີວິດຂອງພວກເຮົາ. ເມື່ອເຮົາໄດ້ຮັບພະພອນຂອງພະເຈົ້າ, ເຮົາຈະບໍ່ເກັບບໍ່ຫໍ່ສຳລັບຜູ້ດຽວ. When we receive the blessing, we don't hold it for ourselves. We have to learn how to release the blessing, the anointing, the whatever that we receive from God, from the Holy Spirit. ສິ່ງໃດທີ່ເຮົາໄດ້ຮັບຈາກອົງພະວິນຍານ, ຈາກອົງພະຜູ້ເປັນເຈົ້າ, ເຮົາຈະບໍ່ເກັບ, ບໍ່ກອດ, ບໍ່ກຳໄວ້ຜູ້ດຽວ, ແຕ່ເຮົາຈະສົ່ງຕໍ່ໄປຄົນໃນບົນໂລກໃບນີ້. ເອເມນ. ໃນພະຄຳຂອງພະເຈົ້າໃນທິດຈາບົດທີ 1 ຂໍ້ 8 ທ່ານທັງຫຼາຍຈະໄດ້ຮັບພະສັດທາທິເດດ ເມື່ອພະວິນຍານບໍລິສຸດລົງມາເທິງທ່ານ, ທ່ານຈະເປັນພະຍານຝ່າຍເຮົາຈາກກຸງເຢຣູຊາເລັມ, ຈາກຢູເດຍ, ສະມາເຣຍ ໄປຈົນທີ່ສຸດປາຍແຜ່ນດິນໂລກ. ອາເມນ. ພະຄຳພີບໍ່ໄດ້ວ່າໃຫ້ເປັນພະຍານພຽງແຕ່ຢູ່ກຸງເຢຣູຊາເລັມ ຈຶ່ງຢູ່ເທົ່ານັ້ນ, ແຕ່ພະຄຳພີວ່າໃຫ້ເຮົາເປັນພະຍານໄປຈົນທີ່ສຸດປາຍແຜ່ນດິນໂລກ. ອາເມນ. The Bible says, Acts chapter 1 verse 8, "You will receive power when the Holy Spirit come upon you. You will be my witnesses from Jerusalem, Judea, Samaria, to the end of the world." Amen. So God wanna use us. The Spirit of God wanna move through us that we become a blessing for the world. ພະເຈົ້າ, ພະວິນຍານບໍລິສຸດຂອງພະເຈົ້າຢາກເຄື່ອນໄຫວ, ຢາກເຕີມເຕັມ, ຢາກໃຊ້ຊີວິດຂອງເຮົານີ້ເປັນທໍ່ພະພອນໃຫ້ແກ່ຄົນນານາຊາດ. ຮາເລລູຍາ. ເຮົາຢ່າຊູຊາຢ່າເພັງກະໂລກ ຄົນລາວຄົນໄທ ຢ່າຈຶ້ງຢູ່ໃນຕົງນີ້. I'm not saying for just only Lao Thai. This is not biblical. To the end of the world. ໃນຫຼັກພະຄຳຂອງພະເຈົ້າ, ພະເຈົ້າພະອົງຢາກໃຫ້ໃຊ້ເຮົາເປັນພະຍານຝ່າຍບຸກໄປເຖິງທີ່ສຸດປາຍແຜ່ນດິນໂລກ. ຄົນນານາຊາດ ບໍ່ແມ່ນແຕ່ພຽງຄົນລາວຄົນໄທ. ພີ່ນ້ອງທີ່ຮັກ, ຈັ່ງຊັ້ນເນາະ, ເຮົາກຳລັງເວົ້າເຖິງການສົ່ງຕໍ່. ຂ້ານ້ອຍປະທັບໃຈສຳລັບທຸກຄົນທີ່ລ້ຽງລູກລ້ຽງຫຼານ ກາຍມາເປັນຜູ້ຮັບໃຊ້ພະເຈົ້າ ຍຸກຕໍ່ຍຸກສົ່ງຕໍ່ ການເຈີການໂພສສົ່ງ ພະພອນນານາປະການລຸກຂຶ້ນມາ. ເພາະວັນໜຶ່ງລຸ້ນອາວຸໂສກໍຕ້ອງຈາກໄປ. ມັນລຸ້ນເປັນລຸ້ນ, ເຮົາຕ້ອງສົ່ງຕໍ່ໃຫ້ເຮົານີ້ແບບເປັນເໝືອນສາຍນ້ຳ, ເໝືອນພະວິນຍານບໍລິສຸດຂອງພະເຈົ້າ, ແບບໃຫ້ພະວິນຍານບໍລິສຸດຂອງພະເຈົ້າໃຊ້ເຮົາເປັນເໝືອນສາຍນ້ຳເໝືອນກັນ ທີ່ຈະສົ່ງຕໍ່ໄຫຼໄປ, ໄຫຼໄປ, ໄຫຼໄປ, ຢ່າຄ້າງຄາຢູ່ບ່ອນດຽວເນາະ. ສະນັ້ນຂອບຄຸນພະເຢຊູ. ແລ້ວພະຄຳພີບອກວ່າໃນຂໍ້ 12 ບອກວ່າຈັ່ງໃດ? ບອກວ່າຕົ້ນໄມ້ນະ, ບອກວ່ານ້ຳນັ້ນນະ ມັນຈະທຳໃຫ້ເກີດຕົ້ນໄມ້ແບບມີທຸກຊະນິດ ເພື່ອເປັນອາຫານ ແລະ ໃບຂອງມັນຈະຖືກນຳໄປໃຊ້ໃນການຢຽວຢາຮັກສາ. ເວົ້າເຖິງການຮັກສາ, ເວົ້າເຖິງ healing. ສະນັ້ນນະ ພະຄຳຂອງພະເຈົ້າເວົ້າເຖິງອາຫານ, ເວົ້າເຖິງການຮັກສາ. ພະເຈົ້າບໍ່ພຽງແຕ່ຈະລ້ຽງດູເຮົາ, ພະເຈົ້າຢາກຮັກສາ, ຢາກປິ່ນປົວຢຽວຢາຮັກສາເຮົາເໝືອນກັນ. ອັນນີ້ຄືພະຄຳພີເວົ້ານີ້. ທັງໝົດນີ້ບໍ່ວ່າຈະເປັນການຈະມີປາຫຼາຍ, ບໍ່ວ່າຈະເປັນການຈະມີຜົນລະປູກ, ບໍ່ວ່າຈະເປັນການໃບໄມ້ທີ່ມັນໃບຂຽວສົດງົດງາມຮ່າງກາຍ ເອົາມາໃຊ້ໃນການເປັນການຢຽວຢາຮັກສາ. ທັງໝົດນີ້ສາມສີ່ຢ່າງ ມັນກ່ຽວຂ້ອງກັບນ້ຳ. ຖ້າບໍ່ມີນ້ຳ, ຖ້ານ້ຳບໍ່ໄຫຼມາກ່ອນ, ມັນຈະບໍ່ມີ ແບບວ່ານ້ຳເຄັມກໍຈະບໍ່ກາຍເປັນນ້ຳຈືດ. ຖ້ານ້ຳມັນບໍ່ໄຫຼມານະ, ກໍພະຄຳພີກໍຈະບໍ່ມີສັດສາວາສິ່ງ ແລະ ປາທຸກຊະນິດ. ຖ້ານ້ຳມັນບໍ່ໄຫຼມາ ກໍຈະບໍ່ມີຕົ້ນໄມ້ ກໍຈະບໍ່ເກີດຂຽວໃບສົດງົດງາມຂຶ້ນມາ. ຖ້າບໍ່ມີນ້ຳຫຼໍ່ລ້ຽງຕົ້ນໄມ້ ຫຼື ງ່າໄມ້ ມັນ ກໍໃຫຍ່ຂຶ້ນມາ ແລະ ໃບຂອງມັນໃຊ້ໃນການປິ່ນປົວ. ທຸກສິ່ງທຸກຢ່າງມັນກ່ຽວຂ້ອງກັບສາຍນ້ຳກໍແມ່ນນັ້ນ. ສິ່ງທີ່ກຳລັງເວົ້າຢູ່ທີ່ນີ້, ທຸກສິ່ງທີ່ການກະທຳຂອງເຮົາ, ການມີຊີວິດໃນບົນໂລກນີ້, ຊີວິດຂອງພວກເຮົາກ່ຽວຂ້ອງກັບອົງພະວິນຍານບໍລິສຸດ. ອາເມນ. ເພາະພະອົງຊົງເປັນພະເຈົ້າ. ອາເມນ. ໃນພະຄຳຂອງພະເຈົ້າຢູ່ໃນໂຢຮັນບົດທີ 4 ນະ ຂໍ້ 23 24 ພະເຢຊູວ່າ ຜູ້ທີ່ນະມັດສະການພະເຈົ້າຢ່າງຖືກຕ້ອງ ຕ້ອງນະມັດສະການພະເຈົ້າດ້ວຍຈິດວິນຍານ ແລະ ຄວາມຈິງ ເພາະພະເຈົ້າຊົງເປັນພະວິນຍານ. ຂ້ານ້ອຍບໍ່ຮູ້ຊິນະມັດສະການຢູ່ບ່ອນໃດ. ຕົນຕົວຂ້ານ້ອຍມຶນໄປໝົດເລີຍ ຕັ້ງແຕ່ຫົວຈົນຕີນ. ມັນບໍ່ແມ່ນພຽງແຕ່ຮ້ອງເປັນອາລົມທີ່ລ່າເລີງ ທີ່ມ່ວນຊື່ນ ຍິ້ມແຍ້ມແຈ່ມໃສ ແຕ່ທີ່ເຂົ້າໃຈ ມັນບໍ່ແມ່ນພຽງແຕ່ເປັນສິ່ງທີ່ມັນລ່າເລີງຕື່ນເຕັ້ນ, ແຕ່ເຮົາຖືກການສຳຜັດພາຍໃນ. ຄວາມຊື່ນຊົມຍິນດີທີ່ແທ້ຈິງ ທີ່ມັນຈະລົ້ນອອກມາຈາກພາຍໃນ. ແມ່ນ ມັນບໍ່ຜິດທີ່ເຮົາຕ້ອງການດົນຕີ equipment ຕ່າງໆ ບໍ່ຜິດ. ແຕ່ເມື່ອຖ້າພີ່ນ້ອງມີສິ່ງທີ່ໃກ້ຊິດກັບພະວິນຍານບໍລິສຸດຂອງພະເຈົ້າ, ຄວາມຊື່ນຊົມຍິນດີສັນຕິສຸກນີ້ມັນຈະໄຫຼອອກມາຈາກພາຍໃນ. ບາງຄັ້ງອາດຈະບໍ່ໃຊ້ດົນຕີ, ບາງຄັ້ງອາດຈະບໍ່ໄດ້ໄປຢູ່ກັບເຮົາ. ໃນພະຄຳຂອງພະເຈົ້າຢູ່ໃນໂຣມບົດທີ 14 ຂໍ້ 17 ວ່າ ລາຊະອານາຈັກຂອງພະເຈົ້າບໍ່ແມ່ນເລື່ອງການກິນການດື່ມ, ເວົ້າເຖິງບໍ່ແມ່ນເລື່ອງຂອງກາຍະພາບນີ້, ບໍ່ແມ່ນເລື່ອງຂອງຮ່າງກາຍ, ແຕ່ເລື່ອງຄວາມຊອບທຳ, ສັນຕິສຸກ ແລະ ຄວາມຊື່ນຊົມຍິນດີໃນພະວິນຍານ. ຮາເລລູຍາ. ທຸກຄົນວ່າຄວາມຊື່ນຊົມຍິນດີໃນພະວິນຍານ. ຄວາມຊື່ນຊົມ ຄວາມຊື່ນຊົມຍິນດີໃນພະວິນຍານ. ຮາເລລູຍາ. The joy in spirit. ຮາເລລູຍາ. ຂ້ານ້ອຍເຄີຍເທດສະໜາສອນເລື່ອງຊື່ນຊົມຍິນດີໃນພະວິນຍານ. ເມື່ອສາຍນ້ຳທີ່ໄຫຼໄປແລ້ວ, ປະການແລກທີ່ມີການປ່ຽນແປງ ຈາກນ້ຳເຄັມກາຍເປັນນ້ຳຈືດ. ພາສາອັງກິດໃຊ້ວ່າ fresh ສົດໃໝ່ສົດໃສ. ຂ້ອຍມັກໃຊ້ ມັກພາສາອັງກິດວ່າມັນ fresh ມັນສົດໃສ ມັນໃໝ່. ເມື່ອນ້ຳໄປແຕະໄປສຳຜັດຢູ່ບ່ອນໃດ ມັນຈະມີການປ່ຽນແປງ, ມັນສົດໃສ ມັນສົດໃໝ່. ຢູ່ທີ່ນີ້ກຳລັງເວົ້າເຖິງການທຳງານຂອງພະວິນຍານບໍລິສຸດຂອງພະເຈົ້າ. ເມື່ອພະອົງເຄື່ອນໄຫວແຕະຕ້ອງໃນຊີວິດຂອງຜູ້ໜຶ່ງຜູ້ໃດ, ຊີວິດນັ້ນຈະເປັນຊີວິດທີ່ສົດໃສ. ອາເມນ. ຈະເປັນຊີວິດທີ່ສົດໃໝ່. ອາເມນ. ຮາເລລູຍາ. ມັນຈະບໍ່ຈ້ຳ, ມັນຈະບໍ່ເໝືອນເດີມ, ມັນຈະບໍ່ແມ່ນວ່າ ໂອ້ ເຮົາເຊື່ອໃນພະເຢຊູມາ 30-40 ປີ, ເຮົາຈະຢູ່ບ່ອນດຽວ. ມັນຈະສົດໃສ, ມັນຈະສົດໃໝ່ຂຶ້ນໄປເລື້ອຍໆ. ຂ້ານ້ອຍກຳລັງເວົ້າເຖິງເລື່ອງຄວາມເຊື່ອ, ຂ້ານ້ອຍກຳລັງເວົ້າເຖິງເລື່ອງຈິດໃຈ, ຂ້ານ້ອຍບໍ່ໄດ້ເວົ້າເຖິງເລື່ອງຮ່າງກາຍ. ອາເມນ ອາເມນ. ຮ່າງກາຍຂອງເຮົາມັນຊຸດໂຊມໄປ, ອາຈານເວົ້າວ່າ ແມ້ແຕ່ກາຍພາຍນອກຂອງເຮົານີ້ມັນຊຸດໂຊມໄປ, ແຕ່ໃຈພາຍໃນຮັບການສ້າງຂຶ້ນໃໝ່ທຸກວັນ. ອາເມນ. ສົດໃສສົດໃໝ່ທຸກວັນ. ອາເມນ. Praise God. ບໍ່ໄດ້ເວົ້າເຖິງເລື່ອງກາຍະພາບ, ເວົ້າເຖິງເລື່ອງຄວາມເຊື່ອ, ເວົ້າເຖິງເລື່ອງພາຍໃນ. ຮັບການສົດໃສສົດໃໝ່, ຊີວິດທີ່ຮັບການແຕະຕ້ອງ, ຊີວິດທີ່ຮັບການສຳຜັດ, ຊີວິດທີ່ຮັບການຂັບເຄື່ອນ, ຊີວິດທີ່ຮັບການທີ່ເຕີມເຕັມດ້ວຍພະວິນຍານບໍລິສຸດຢູ່ໃນພາຍໃນ, ມັນຈະສົດໃສ, ມັນຈະສົດໃໝ່, ມັນຈະຮັບການຟື້ນຟູຂຶ້ນແບບຢ່າງບໍ່ຢຸດຢັ້ງ. ພະວິນຍານບໍລິສຸດຂອງພະເຈົ້າ. ສະນັ້ນ ພະອົງຊົງເປັນພະເຈົ້າທີ່ສະຖິດຢູ່ໃນຊີວິດຂອງພວກເຮົາ. ມັນຂຶ້ນກັບເຮົາ, ເຮົາຈະເປີດຫົວໃຈໃຫ້ອົງເຄື່ອນໄຫວບໍ່? ຂຶ້ນກັບເຮົາ. ຕາບໃດເວລາໃດເຮົາມັນແຫ້ງແລ້ງ, ເຮົາເຈັບປວດ, ເຮົາສັບສົນ, ເຮົານ້ອຍໃຈ, ເຮົາຄ່ອຍທ້ອໃຈ, ເຮົາຢ້ານກົວ, ເຮົາຫວາດຫວັ່ນ, ສັບສົນ, ຮູ້ສຶກວ່າງເປົ່າໃນຊີວິດຈິດໃຈ, ອາການທີ່ມັນເປັນທັງໝົດທັງໝົດນີ້ ກໍຄືວ່າເຮົາ, ຊີວິດຂອງເຮົານີ້ບໍ່ໄດ້ຍອມຕໍ່ພະວິນຍານບໍລິສຸດ. ເພາະຜົນຂອງພະວິນຍານ ກາລາເຕຍບົດທີ 5 ຂໍ້ 22 23 ຄືຄວາມຮັກສັນຕິສຸກ ແລະ ຄວາມຊື່ນຊົມຍິນດີ, ຄວາມອົດກັ້ນໃນລາງເພດ, ຄວາມດີ, ຄວາມສັດຊື່, ຄວາມສຸພາບອ່ອນໂຍນ ແລະ ການຮູ້ຈັກຕົນເອງ. ຖ້າເຮົາໃຫ້ພະວິນຍານບໍລິສຸດເຄື່ອນໄຫວ, ສິ່ງເຫຼົ່ານີ້ກໍຈະປາກົດອອກຈາກຊີວິດຂອງເຮົາ. ແລະ ຖ້າຫົວໃຈຂອງເຮົາເຕັມລົ້ນໃນຄວາມຮັກ, ໃນສັນຕິສຸກ, ໃນຄວາມຍິນດີ, ເຮົາ ບໍ່ໄດ້ວຸ່ນວາຍກັບສິ່ງໃດ. ເພາະເຊື່ອວ່າພີ່ນ້ອງຫຼາຍຄົນມີປະສົບການໃນຕົງນັ້ນເນາະ. ເມື່ອເຮົາມີການເຕັມລົ້ນກັບການຊົງສະຖິດຂອງພະເຈົ້າ, ແມ້ໃນຕົວຂອງເຮົາເອງເປັນຫຍັງ ຂ້ອຍຕ້ອງຫິວການ, ຂ້ອຍຕ້ອງສະແຫວງຫາ, ຂ້ອຍຕ້ອງການການຟື້ນຟູຢູ່ສະເໝີ. ບໍ່ແມ່ນພຽງແຕ່ໄປຟື້ນຟູຄົນອື່ນ, ບໍ່ແມ່ນພຽງແຕ່ໄປແທນຄົນອື່ນ, ແຕ່ຕົວຂ້ອຍກໍຕ້ອງຮັບການຟື້ນຟູຈາກອົງພະວິນຍານບໍລິສຸດເໝືອນກັນ. ບໍ່ຈັ່ງຊັ້ນຂ້ອຍກໍຈະຫ່ຽວແຫ້ງ, ບໍ່ຈັ່ງຊັ້ນຂ້ອຍກໍຈະເມື່ອຍໃນການຮັບໃຊ້ພະເຈົ້າ. ບໍ່ມີຜູ້ໃດດອກໃນບົນໂລກນີ້, ເຮົາຈະຢູ່ໃນຈຸດໃດ, ຮັບໃຊ້ໃນບົດບາດໃນຂອງບັນດາການຊົງຮຽກແບບໃດ, ຖ້າເຮົາບໍ່ຕິດສະໜິດກັບພະວິນຍານບໍລິສຸດຂອງພະເຈົ້າ, ເຮົາຈະບໍ່ມີກຳລັງ. ພີ່ນ້ອງທີ່ຮັກ, ເຮົາຈະບໍ່ມີກຳລັງ. ເພາະພະອົງມາເພື່ອຈະຊ່ອຍເຮົາ. ພາສາອັງກິດໃນ King James ວ່າ The Holy Spirit is our helper. ພະອົງມາເພື່ອຈະຊ່ອຍເຮົາ. ພະອົງຮູ້ວ່າເຮົາເປັນມະນຸດທີ່ມີຂີດຈຳກັດ, ເຮົາມີຄວາມອ່ອນແອ, ຈັ່ງຊັ້ນພະອົງຈຶ່ງມາເພື່ອຈະຊ່ອຍເຮົາ. ແຕ່ຫຼາຍຄັ້ງເຮົາຕໍ່ສູ້ກັບສິ່ງ, ເຮົາຮັບໃຊ້, ເຮົາໃຊ້ກຳລັງເຮົາ, ເຮົາໃຊ້ສະຕິປັນຍາເຮົາ, ເຮົາໃຊ້ເຫື່ອແຮງເຮົາແກ້ໄຂບັນຫາອັນໃດກໍແລ້ວ, ມັນກໍໄປບໍ່ໄດ້, ມັນກໍບໍ່ທະລຸທະລວງ, ເພາະກຳລັງຄວາມສາມາດຂອງມະນຸດມັນມີຂີດຈຳກັດ. ຂ້ອຍທຳມາຫຼາຍຄັ້ງ, ທຳເທື່ອໃດກໍລົ້ມເຫຼວ, ທຳເທື່ອໃດກໍໄປບໍ່ໄດ້. ເພາະເມື່ອເຮົາໃຊ້ປັນຍາ, ໃຊ້ກຳລັງ, ໃຊ້ເຫື່ອ, ໃຊ້ແຮງຂອງຕົວເອງ, ແຕ່ເມື່ອເຮົານິ່ງຢູ່, ຍອມໃຫ້ພະອົງນຳ, ຍອມໃຫ້ພະອົງໃຊ້ ແລະ ກໍຍອມໃນສະພາບການ ແລະ ເຫດການ ກໍຍອມຕໍ່ ອັນໃດມັນຈະເກີດຂຶ້ນເມື່ອພະອົງເອີ້ນເລືອກໄຖ່ເຮົາມາແລ້ວ, ພະອົງຈະເປັນຜູ້ຮັບຜິດຊອບ, ພະອົງຈະເປັນຜູ້ຮັບຮອງເຮົາ. ເໝືອນພະເຈົ້າເອີ້ນເປໂຕອອກມາຈາກເຮືອນ, ແມ່ນໃຜບອກເປໂຕມາຈາກເຮືອນ? ພະເຢຊູ. ພະເຢຊູໃຊ້ຄຳດຽວ, ພາສາອັງກິດວ່າ "Come", ເປໂຕເດີນອອກມາເລີຍ. ເມື່ອເປໂຕເດີນອອກມາແລ້ວ ໄດ້ມີການເກີດຂຶ້ນ. ເມື່ອເປໂຕງວກດຽວເບິ່ງນີ້ ລົມພາຍຸມາ ເປໂຕຈົມລົງ ຈົມລົງ, ແຕ່ເປໂຕຮ້ອງຫາພະເຢຊູ, ພະເຢຊູເຫັນດຶງເປໂຕຂຶ້ນ. ພະເຢຊູ, ພະເຈົ້າ, ພະວິນຍານ, ພະບິດາ, ພະເຈົ້າຕຣີເອການຸພາບ, ພະອົງເປັນຜູ້ເລືອກ, ພະອົງເປັນຜູ້ສ້າງເຮົາ, ພະອົງເປັນຜູ້ແຕ່ງຕັ້ງເຮົາ, ພະອົງຈະຊ່ອຍເຮົາ, ພະອົງຈະອຸ້ມຊູເຮົາ ເມື່ອເຮົາອ່ອນກຳລັງ, ເມື່ອເຮົາເມື່ອຍລ້າ, ພະອົງຈະດຶງເຮົາຂຶ້ນເໝືອນເປໂຕ. ອາເມນ. ແຕ່ເຮົາຕ້ອງຍອມ, ເຮົາຕ້ອງຍອມ. ເຊື່ອລ້າບໍ່ພຽງພໍ, ຕ້ອງຍອມ. ເຊື່ອລ້າບໍ່ພຽງພໍນະ. ຈັ່ງຊັ້ນ ພະຄຳພີບອກວ່ານ້ຳນີ້ ມັນທຳໃຫ້ໃບໄມ້ມີທຸກຊະນິດ, ຕົ້ນໄມ້ມີທຸກຊະນິດເກີດຂຶ້ນ ເພື່ອເປັນອາຫານໃນການລ້ຽງດູ. ຂ້ອຍເຫັນການລ້ຽງດູຂອງພະເຈົ້າ. ການລ້ຽງດູຂອງພະເຈົ້ານີ້ ມັນບໍ່ແມ່ນພຽງແຕ່ເລື່ອງການໃຫ້ເຮົາຂາດ. ບາງຄົນອາດຈະມີເຮືອນໃຫຍ່, ບາງຄົນອາດຈະກິນອຸດົມສົມບູນ, ແຕ່ງຕົວດີ, ໜ້າຕາພາຍນອກເບິ່ງຄຶກຄັກ, ແຕ່ພາຍໃນມັນແຫ້ງແລ້ງ. ຮາເລລູຍາ. ເຮົາບໍ່ຕ້ອງການໃນສິ່ງນັ້ນ. ມັນເປັນພຽງແຕ່ວ່າ ຖ້າເຮົາພຽງແຕ່ມັນດູຄັກ, ມັນຄັກແຕ່ພຽງເປືອກນອກ, ມັນເປັນການພຽງແຕ່ໃສ່ໜ້າກາກຫຼອກລວງສັງຄົມໃນບົນໂລກນີ້ເທົ່ານັ້ນ. ແຕ່ພະເຈົ້າຢາກລ້ຽງດູ, ຢາກເຕີມເຕັມຫົວໃຈ. ຂ້ອຍຕ້ອງການພາຍໃນຂອງຂ້ອຍ ທີ່ຢູ່ໃນຄວາມສະຫງົບສຸກ. ຂ້ອຍເຄີຍເວົ້າ, ຖ້າຊີວິດຂອງມະນຸດນີ້ຂາດສັນຕິສຸກ, ຂາດຄວາມຊື່ຊົມຍິນດີ, ເປັນສິ່ງທີ່ຂາດຄວາມພໍໃນບົນໂລກນີ້. ເຮົາຈະມີອັນໃດກໍແລ້ວແຕ່ໃນບົນໂລກນີ້, ເຮົາຮູ້ຢູ່ວ່າ ແລະ ເຮົາຢາກຕື່ນແຕ່ລຸກເຊົ້າຕໍ່ສູ້ກັບຊີວິດມາເພື່ອຫຍັງ? ເພື່ອຢາກພົບກັບສັນຕິສຸກ, ເພື່ອຢາກພົບກັບຄວາມສຸກ, ແລະ ສັນຕິສຸກ ແລະ ຄວາມສຸກ ເຮົາໄປຊອກຫາໄດ້ຢູ່ບ່ອນໃດ? ພີ່ນ້ອງຫຼາຍຄົນກໍອາດຈະເປັນພໍ່ຕູ້ແມ່ຕູ້, ຂ້ອຍກໍກາຍເປັນຄົນເໝືອນກັນ. ເຮົາຜ່ານມາກັນມາກມາຍກັບຊີວິດ, ແລ້ວແມ່ນອັນໃດເຕີມເຕັມຫົວໃຈຂອງເຮົາແດ່? ເງິນບໍ? ຕຳແໜ່ງຊື່ສຽງບໍ? ຜົວເຮົາບໍ? ເມຍເຮົາບໍ? ຫຼືງານຮັບໃຊ້ ຫຼືຊັບສິນເງິນທອງ? ຂ້ອຍສາມາດບອກຄົນທັງໂລກເລີຍ, ບໍ່ມີສິ່ງໃດທີ່ສາມາດເຕີມເຕັມຫົວໃຈເຮົາໄດ້. ບໍ່ມີສິ່ງໃດ ນອກຈາກພະເຢຊູ ຜູ້ໄດ້ທູນຂໍຕໍ່ພະບິດາ ໂປດປະທານພະວິນຍານ. ໃນໂຢຮັນບົດທີ 7 ຂໍ້ 38 ຫາ 39 ໃນເທດສະການໃນວັນສຸດທ້າຍ ເປັນເທດສະການທີ່ສະເຫຼີມສະຫຼອງພະວິຫານໃນ 7 ວັນ. ຄົນເປັນ ປັນພັນໆ ເປັນເທົ່າໃດກໍໄດ້ ເຂົ້າມາລວມຕົວກັນໃນກຸງເຢຣູຊາເລັມ ໃນວັນສຸດທ້າຍ ພະຄຳພີວ່າ ໃນວັນສຸດທ້າຍຂອງງານເທດສະການ ຊຶ່ງເປັນວັນໃຫຍ່ນັ້ນ ພະເຢຊູໄດ້ຢືນຂຶ້ນແລ້ວຮ້ອງ ພະເຢຊູວ່າ ຖ້າຜູ້ໃດຫິວ ຈົ່ງໃຫ້ຜູ້ນັ້ນມາຫາເຮົາແລະດື່ມ. ຜູ້ທີ່ວາງໃຈໃນເຮົາ ແມ່ນ້ຳແຫ່ງຊີວິດຈະໄຫຼອອກມາຈາກພາຍໃນຕົວນັ້ນ. ພີ່ນ້ອງເຫັນຄຳວ່າໄຫຼບໍ່? ນ້ຳຈະໄຫຼແລ້ວ. ຕັ້ງແຕ່ເອເຊກຽນໃນພະຄຳພີພະພັນທະສັນຍາເດີມ ຈົນມາເຖິງພະພັນທະສັນຍາໃໝ່ ແມ່ນ້ຳແຫ່ງຊີວິດຄືອົງພະວິນຍານບໍລິສຸດຂອງພະເຈົ້າ. ພະອົງເຄື່ອນໄຫວຢູ່ສະເໝີ, ພະອົງປຽບສະເໝືອນໃນພະຄຳພີກຳລັງໄດ້ສອງບົດເວົ້າເຖິງນ້ຳ ເວົ້າເຖິງອົງພະວິນຍານບໍລິສຸດ, ພະອົງເຄື່ອນໄຫວຢູ່ສະເໝີ. ຫຼາຍຄັ້ງເຮົາໄດ້ຍິນ ເຮົາມັກເວົ້າ ໂອ້ ເຮົາກຳລັງຢູ່ໃນຍຸກສຸດທ້າຍ ເປັນຍຸກຂອງການເຄື່ອນ ການທຳງານຂອງພະວິນຍານບໍລິສຸດ. ແຕ່ໃນຄວາມເປັນຈິງແລ້ວ ພະວິນຍານບໍລິສຸດນີ້ເຄື່ອນໄຫວຕັ້ງແຕ່ມື້ເຮົາບໍ່ໄດ້ເກີດພຸ້ນ, ຕັ້ງແຕ່ມື້ໂລກນີ້ນະຍັງບໍ່ໄດ້ຖືກສ້າງຂຶ້ນມາ. ພີ່ນ້ອງໄປເປີດໃນປະຖົມມະການບົດທີ 1 ຂໍ້ 2 ພະຄຳພີພາສາລາວ ພະວິນຍານຂອງພະເຈົ້າເບີຢູ່ ພະອົງເຄື່ອນໄຫວ. ໃນພາສາອັງກິດວ່າ hovering or moving ພະວິນຍານ The Spirit of the Lord is moving in Genesis chapter 1 verse 2 ພະວິນຍານຂອງພະເຈົ້າເຄື່ອນແລ້ວ, ພະອົງເໜັງຕີງແລ້ວນະ, ກຳລັງເວົ້າເຖິງພະອົງເປັນພະເຈົ້າທີ່ຊົງປະເສີດຢູ່. ຖ້າສິ່ງໃດມັນບໍ່ເໜັງຕີງ ຄືສິ່ງນັ້ນຕາຍແລ້ວ. ສະນັ້ນ ບໍ່ວ່າໃນພະຄຳພີໃນຍຸກໃດສະໄໝໃດ ເປັນພະວິນຍານຂອງພະເຈົ້າ ໃນວັນນີ້ເຮົາກຳລັງເວົ້າເຖິງເປັນເໝືອນສາຍນ້ຳທີ່ໄຫຼ ແລະ ພະເຢຊູເວົ້າວ່າ ຜູ້ທີ່ວາງໃຈໃນເຮົານັ້ນ ແມ່ນ້ຳແຫ່ງຊີວິດ The living water will flow within. In the King James, use barely, talking about your spirit. You trust, you believe in Jesus. And you will experience the overflowing, the Spirit of living God overflow out from your belly. So many times you can feel the presence of God stand up in your chest, in your belly. ຫຼາຍຄັ້ງມັນຄືການສຳຜັດທີ່ໜ້າເອິກ ທີ່ລຳທ້ອງ ການເຄື່ອນຂອງພະວິນຍານບໍລິສຸດຂອງພະເຈົ້າ. ພະຄຳພີກໍບອກວ່າ ພະວິນຍານຈະໄຫຼອອກມາຈາກພາຍໃນເຮົາ. ນັ້ນໝາຍຄວາມວ່າພະອົງຢາກໃຊ້ຊີວິດຂອງເຮົາ ຈະໄຫຼຜ່ານແຕະຕ້ອງເຄື່ອນໄຫວຜ່ານໃນຊີວິດຂອງພວກເຮົາ. ແຕ່ບາງຄົນກໍພຽງແຕ່ເຊື່ອໃນພະເຢຊູກໍພໍໃຈແລ້ວ. ກໍໄດ້ຮັບຄວາມລອດແລ້ວກັນ ບໍ່ຢາກປະກາດ ບໍ່ຢາກຮັບໃຊ້. ພະເຈົ້າກໍສ້າງມື ສ້າງຕີນ ສ້າງປາກ ສ້າງທຸກສິ່ງຢ່າງ ບໍ່ຢາກໃຫ້ປະກາດ. ສະໄໝນີ້ແຮ່ງປະກາດໃຫຍ່ ເທັກໂນໂລຈີ ເວົ້າໄປເລີຍ ໂທລະສັບຂຽນໄປເວົ້າໄປ. ພີ່ນ້ອງວ່າເປັນຫຍັງຫຼາຍຄົນບໍ່ປະກາດ? ເພາະຊີວິດບໍ່ມີການເຄື່ອນໄຫວຂອງພະວິນຍານບໍລິສຸດຢູ່ໃນຊີວິດຂອງພີ່ນ້ອງເຫຼົ່ານັ້ນ. ບໍ່ມີຈັກຄົນດອກທີ່ເມື່ອຖືກການສຳຜັດ ແລະ ການແຕະຕ້ອງທີ່ມາຈາກພະວິນຍານບໍລິສຸດຂອງເຮົາ ແລະ ຈະຢູ່ນິ່ງຢູ່. ຄົນບໍ່ເຊື່ອແບບນັ້ນ. And I don't believe if your life being touched, be moved, empowered, anointed by the Holy Spirit, you will stay still. I don't believe that. Because the Spirit of God will flow with you. He empower you that you can become His witness, the witness for Jesus Christ. And your heart will burn like fire. You have a strong passion for the win soul for Jesus Christ. ເມື່ອພີ່ນ້ອງຖືກການເຄື່ອນໄຫວ, ການແຕະຕ້ອງ, ການຂະເຫຍົາໃນຫົວໃຈໂດຍພະວິນຍານບໍລິສຸດຂອງພະເຈົ້າ, ພີ່ນ້ອງຈະເກີດຄວາມກ້າ, ເກີດຄວາມປີຕິດີໃນປະສົບການຂອງພີ່ນ້ອງ ແລະ ພີ່ນ້ອງຈະອົດບໍ່ໄດ້, ຢາກເປັນພະຍານ, ຢາກເວົ້າ, ຢາກເປັນພະຍານ, ຢາກເວົ້າ. ແລະ ການເປັນພະຍານ ຢາກເວົ້ານີ້ ມັນບໍ່ແມ່ນພຽງແຕ່ວັນອາທິດ, ມັນບໍ່ແມ່ນພຽງແຕ່ວ່າເຮົາມີການຟື້ນຟູ ເຮົາມາແຊ ແຕ່ການໃຊ້ຊີວິດຂອງເຮົາແຕ່ລະມື້ແຕ່ລະວັນ ໃຫ້ຄົນໂລກ ໃຫ້ຄົນທີ່ບໍ່ເຊື່ອພະເຈົ້າ ຫຼື ເຊື່ອພະເຈົ້າ ທີ່ຍັງເປັນເປ້ຍເປັນຫອຍໃນຝ່າຍວິນຍານ ທີ່ຍັງບໍ່ຊື່ບໍ່ບານ ຢາກໃຫ້ຮູ້ວ່າການເຊື່ອໃນພະເຈົ້າທີ່ມີຄວາມຜູກພັນກັບອົງພະວິນຍານບໍລິສຸດເປັນຊີວິດແບບໃດ? ເອເມນ. ຫ່ຽວແຫ້ງບໍ່? ຈືດຈາງ. ຜູ້ທີ່ວາງໃຈໃນເຮົາ ພະເຢຊູບອກວ່າ ແມ່ນ້ຳແຫ່ງຊີວິດຈະໄຫຼອອກມາຈາກພາຍໃນມັນ. ລະພະຄຳພີວ່າ ສິ່ງທີ່ພະເຢຊູກຳລັງກ່າວນັ້ນໝາຍເຖິງອົງພະວິນຍານ ໝາຍເຖິງອົງພະວິນຍານບໍລິສຸດຂອງພະເຈົ້າ. ເຮົາຈຶ່ງອັນໃດກໍແລ້ວແຕ່ ເມື່ອບໍ່ມີການເຄື່ອນໄຫວຂອງພະວິນຍານບໍລິສຸດນັ້ນ ມັນຈະຫ່ຽວແຫ້ງໄປໝົດ ພີ່ນ້ອງ. ເພາະນັ້ນກຳລັງເວົ້າເຖິງພາຍໃນ ເພາະນັ້ນກຳລັງເວົ້າເຖິງພາຍໃນ ມັນຈະເມື່ອຍນະ ແຕ່ເມື່ອເຮົາຖືກການແຕະຕ້ອງ ການຟື້ນຟູ ການສຳຜັດທີ່ມາຈາກພະວິນຍານບໍລິສຸດນີ້ ເຮົາຈະມີກຳລັງນະ ກຳລັງມັນເປັນກຳລັງທີ່ເໜືອທຳມະຊາດ ພີ່ນ້ອງ. ຂ້ານ້ອຍຈະບອກພີ່ນ້ອງ ພີ່ນ້ອງຈະບໍ່ຄ່ອຍໄດ້ຍິນຂ້ານ້ອຍເວົ້າດັງ ເວົ້າແຮງດອກ ໃນຈຸດໃດນອກຈາກຂ້ານ້ອຍເທດສະໜາ. ພີ່ນ້ອງຈະບໍ່ຄ່ອຍໄດ້ຍິນຂ້ານ້ອຍຈະອອກສຽງ ຫຼື ມີອາການໃດກໍແລ້ວແຕ່ ນອກຈາກເວລາຂ້ານ້ອຍຢູ່ທຳມາ ແລະ ຂ້ານ້ອຍເທດສະໜາ ຫຼື ນອກຈາກການອະທິຖານນະມັດສະການ. ເພາະເລື່ອງອື່ນນະ ລົມໄດ້ ແຕ່ມັນເປັນເລື່ອງທີ່ບໍ່ມີຊີວິດ. ຊິເວົ້າເລື່ອງຫຍັງກໍເວົ້າໄດ້ ແຕ່ມັນບໍ່ມີຊີວິດ. ເມື່ອເວົ້າສິ່ງທີ່ມັນບໍ່ມີຊີວິດ ແລ້ວມັນກໍຢຸດ ມັນກໍຫ່ຽວແຫ້ງ. ແຕ່ເມື່ອເວົ້າເຖິງພະເຈົ້າຜູ້ຊົງພະຊົນຢູ່ ແຕ່ເມື່ອເວົ້າເຖິງພະຄຳຂອງພະເຈົ້າໃນຮີບຣູບົດທີ 4 ຂໍ້ທີ 2 ວ່າ ພະຄຳຂອງພະເຈົ້າປະກອບດ້ວຍຊີວິດ ແລະ ລິດເດດ ຄົມປະຫາກສອງຄົມ ສາມາດແທງທະລຸເຂົ້າໄປໃນຈິດໃຈ ເຂົ້າໄປ ສາມາດປ່ຽນແປງ ປັບປຸງ ແກ້ໄຂ ຮັບການຟື້ນຟູ ຮັບການຍົວະຍາຮັກສາ ຮັບການປົດປ່ອຍເຂົ້າມາໃນຊີວິດຂອງຄົນທີ່ເຊື່ອ ຍືນຍອງກັບຍອງຕໍ່ພະສຸລິດສຽງຂອງພະເຈົ້າ. ມັນຈະເກີດມີພະລັງ. ຂ້ອຍມີປະສົບການເທດສະໜາສອດແຈ້ງ ຂ້ອຍເທດມາຫຼາຍຄັ້ງ. ຫຼາຍຄົນນີ້ວ່າ ໂອ້ ໂພດແທ້ ບໍ່ແມ່ນໂພດນະ ຫ້າເທື່ອຕໍ່ມື້ເທດມາລະ. ນີ້ສິ່ງທີ່ພະເຈົ້າໃຫ້ ແມ່ນວ່າພະເຈົ້າໃຫ້ບໍ່ເໝືອນກັນນະ ກໍຄືແຊມສັນນີ້ ພະເຈົ້າໃຫ້ກຳລັງເຮົາທີ່ມີກຳລັງທີ່ເໜືອທຳມະຊາດ. ບາງຄົນພະເຈົ້າໃຫ້ບໍ່ເໝືອນ ມີເຫື່ອມີແຮງ. ເຊິ່ງພະເຈົ້າຈະໃຫ້ເຮົາແລ້ວແຕ່ກໍແລ້ວແຕ່ ຢ່າກອດໄວ້ ເອົາມານຳໃຊ້. ພີ່ນ້ອງ ນັ້ນຂ້ອຍກໍມັກສາມັກຄີທຳກັບຄົນທີ່ເຄື່ອນແຊ່ຢູ່ໃນການຊົງສະຖິດຂອງພະວິນຍານບໍລິສຸດ. ຄັນເວົ້າກັບຄົນທົ່ວໄປກໍບໍ່ໄດ້ເວົ້າໄດ້. ເມື່ອບໍ່ມີການສຳຜັດ ບໍ່ມີການຊົງສະຖິດຂອງພະເຈົ້າ ນັ້ນມັນເມື່ອຍ ພີ່ນ້ອງ ເມື່ອຍ. ແຕ່ຂ້ອຍສາມາດບອກພີ່ນ້ອງໄດ້ວ່າ ເມື່ອພະວິນຍານບໍລິສຸດຂອງພະເຈົ້າແຕະຕ້ອງໃນຊີວິດຂອງເຮົາ ເຮົາມີຊີວິດຊີວາ. ອາເມນ. ຂອບຄຸນພະເຢຊູ. ສະນັ້ນ ໃຫ້ຊີວິດຂອງເຮົານະ ເປັນເໝືອນນະ ຕ້ອງໃຫ້ຮູບພາບເດີ ເປັນເໝືອນຮ່ອງພູພູເຂົາ ຫຼື ກ້ອນຫີນ ຫຼື ດິນອະໄລກໍແລ້ວ ໃຫ້ມັນແຍກ ມັນແຫວກອອກ ແລະ ໃຫ້ສາຍນ້ຳມັນໄຫຼ. ກໍຄືໃຫ້ຊີວິດຂອງເຮົາ ໃຫ້ຫົວໃຈຂອງເຮົາເປີດອອກ ໃຫ້ພະວິນຍານບໍລິສຸດເຄື່ອນໄຫວ. ນ້ຳນີ້ມີຄຸນປະໂຫຍດໃນທຸກຮູບແບບ ເຮົາຈະເວົ້າເຖິງກາຍະພາບ ເວົ້າເຖິງຝ່າຍວິນຍານ ມັນມີຄວາມໝາຍໃນທຸກຮູບແບບ. ບ່ອນໃດທີ່ມີນ້ຳ ບ່ອນນັ້ນມັນຈະເຢັນ ມັນຊຸ່ມ ມັນຊື່ນ. ເອເມນ. ຊີວິດນີ້ແຫຼະ ຊີວິດທີ່ໄປກັບພະວິນຍານບໍລິສຸດນີ້ບໍ່ມີເສົ້າໝອງ. ເອເມນ. ເອເມນ. ຊີວິດທີ່ໄປກັບພະວິນຍານ ທີ່ຍອມກັບພະວິນຍານ ທີ່ຢູ່ກັບພະວິນຍານ ທີ່ເຕັມລ້ຳກັບພະວິນຍານບໍລິສຸດ ຈະບໍ່ມີການເສົ້າໝອງ. ເອເມນ. The life be the one, the life be touched, be filled with the Spirit of God, you will experience the unspeakable joy. I use this word, this term all the time, that many Christians around the world, they still don't understand, they still don't experience the unspeakable joy from the Holy Spirit. Life is never lonely. ຍັງຂາດປະສົບການໃນການແຕະຕ້ອງກັບຄວາມຊື່ນຊົມຍິນດີຈາກພະວິນຍານບໍລິສຸດຂອງພະເຈົ້າ. ບາງຄົນທີ່ຟັງການເທດສະໜາບອກວ່າໃຫ້ຕື່ນເທດເອງແທ້. ໂອ້ ຄົນຢູ່ບໍ່ໄດ້ພີ່ນ້ອງ. ດີແຕ່ມັນບໍ່ແລ່ນໄປພຸ້ນ. ຄົນຢູ່ເປັນເດ້ພີ່ນ້ອງ. ມັນຕື່ນມັນເຕັ້ນ ເປັນຫຍັງມັນຕື່ນມັນເຕັ້ນ? ເພາະເຮົາເວົ້າເຖິງພະເຈົ້າຜູ້ຊົງພະຊົນຢູ່. ພະເຈົ້າອົງນີ້ບໍ່ແມ່ນພະເຈົ້າທີ່ເປັນເຫຼັກ ເປັນກ້ອນຫີນທີ່ມັນ ສິ່ງເຫຼົ່ານີ້ມັນເປັນສິ່ງທີ່ມັນຕອບສະໜອງສິ່ງໃດບໍ່ໄດ້. ແຕ່ເຮົາເວົ້າເຖິງພະເຈົ້າ 2 ປີທີ່ຜ່ານມາ ພະເຈົ້າ ພະວິນຍານຂອງພະເຈົ້າທຳໃຫ້ກະດູກທີ່ມັນຫ່ຽວມັນແຫ້ງ ມັນອ່ອນ ມັນຟື້ນ ມັນຟູ ມັນເໜັງ ມັນຕິ່ງ ມັນມີການເຄື່ອນໄຫວ ແລ້ວມັນລຸກຂຶ້ນມາເປັນກອງທັບ. ອາເມນ. ນີ້ຄືການທຳງານຂອງພະວິນຍານບໍລິສຸດ. ຢາກໃຫ້ພວກເຮົາທັງຫຼາຍ ຖ້າພວກເຮົາເນຍມີປະສົບການ ມີຄວາມເຂົ້າໃຈແລ້ວ ສົ່ງຕໍ່ ສອນຕໍ່. ຂ້ອຍຕັ້ງເປົ້າໝາຍວ່າ ໃຜກໍແລ້ວແຕ່ ຖ້າເຊື່ອ ຖ້າຍອມ ຖ້າມັກຕິດສະໜິດມັກໃກ້ ຂ້ອຍຕັ້ງເປົ້າໝາຍ ເພາະຂ້ອຍອຸທິດຖວາຍຊີວິດທີ່ຈະຮັບໃຊ້ພະເຈົ້າຊົ່ວນິລັນດອນ. ອາເມນ. ຈົນວັນສຸດທ້າຍລົມຫາຍໃຈຂອງຂ້ອຍ. ອາເມນ. ແລ້ວກໍຕັ້ງເປົ້າໝາຍເດັດດຽວວ່າ ໃຜກໍແລ້ວແຕ່ ຖ້າໃຜເຊື່ອໃນການທຳງານ ໃນການເຄື່ອນໄຫວຂອງພະວິນຍານບໍລິສຸດ ຂ້ອຍກໍຢາກໃສ່ວ່າໃນຮູບແບບຂອງຂ້ອຍ ເພາະຂ້ອຍໄດ້ຮັບກຳລັງ ໄດ້ຮັບຄວາມຊື່ຊົມຍິນດີ ໄດ້ຮັບການຟື້ນຟູຈາກພະວິນຍານບໍລິສຸດ ແລະ ກໍໄດ້ຢູ່ໃນ ຂ້ອຍຈະແບ່ງໃຫ້ຄົນທັງໂລກໄດ້ສຳຜັດ ໄດ້ຮັບການແຕະຕ້ອງ ໄດ້ຮັບການຟື້ນຟູ. ການຟື້ນຟູມັນບໍ່ໄດ້ ໂອ້ ເຮົາຮ້ອງເພງ ເຮົາມາລວມກັນ ແລ້ວໄປກິນເຂົ້າແລ້ວກັບບ້ານ. ກຳລັງເວົ້າເຖິງຈິດວິນຍານທີ່ແຂງແຮງ, ກຳລັງເວົ້າເຖິງຫົວໃຈທີ່ມັນເດັດດ່ຽວ, ມັນເມື່ອຍ, ມັນລ້າ, ມັນສັບສົນ, ມັນວຸ່ນວາຍ, ໃຫ້ມັນຟື້ນ, ມັນກວດອອກມາຈາກຈຸດນັ້ນ. ອາເມນ. ເຄີຍໂສກເສົ້າ ຈະບໍ່ໂສກເສົ້າ. ອາເມນ. ຈະມີຄວາມຊື່ຊົມຍິນດີ. ເຄີຍພ່າຍແພ້ ຈະມີໄຊຊະນະ. ເຄີຍເຈັບປວດ ຈະຫາຍດີເປັນປົກກະຕິ. ອາເມນ. ເຄີຍສັບສົນວຸ່ນວາຍ ຈະມີ clear understanding. ອາເມນ. ຂາດກຳລັງໃຈ ຂາດຄວາມຫວັງ ແຕ່ຈະມີຊີວິດດ້ວຍຄວາມຫວັງ. ອາເມນ. ຟື້ນຟູ. ອາເມນ. ຮາເລລູຍາ. ມັນບໍ່ແມ່ນການສະແດງ entertainment ເປັນການຟື້ນຟູ revival in your spirit ພາຍໃນ. ມັນບໍ່ແມ່ນວ່າກັບບ້ານແລ້ວເສົ້າອີກແລ້ວ ມີບັນຫາອີກແລ້ວ ງອອີກແລ້ວ ຍື່ນຄຳເວົ້ານີ້ກໍໜ້າງອໜ້າບູດອີກແລ້ວ. ມັນບໍ່ແມ່ນຟື້ນຟູ. ຂ້ອຍໄປເທດສະໜາຟື້ນຟູຫຼາຍບ່ອນຫຼາຍທີ່ຫຼາຍປະເທດ. ຄົນເປັນຮ້ອຍເປັນພັນ ຂ້ອຍພົບໃນເຫດການຕ່າງໆ ມັນບໍ່ແມ່ນເລື່ອງພຽງແຕ່ອາລົມທີ່ເປືອກນອກ ແຕ່ມັນເປັນເລື່ອງຂອງການປ່ຽນແປງພາຍໃນ. ອາເມນ. ດ້ວຍອົງພະວິນຍານບໍລິສຸດເທົ່ານັ້ນ. Yes. ອາເມນ. ຜູ້ໃດເຊື່ອ ຜູ້ໃດຍອມ ຜູ້ໃດຍອມຮັບການເຄື່ອນໄຫວ ການເຄື່ອນໄຫວຂອງພະວິນຍານບໍລິສຸດ ຜູ້ນັ້ນກໍຈະມີປະສົບການ. ອາເມນ. ແລ້ວເມື່ອເຮົາໄດ້ແລ້ວ ພີ່ນ້ອງ ບາງຄັ້ງໃນຫົວໃຈພໍ່ແມ່ມັນເໝືອນຈະຂາດອອກ. ຫຼາຍຄົນບໍ່ຮູ້ ຫຼາຍຄົນນີ້ຕັດສິນຂ້ອຍພຽງແຕ່ເປືອກນອກ. ຂ້ອຍເທດສະໜາບໍ່ເໝືອນຄົນອື່ນ, ແຕ່ງຕົວບໍ່ເໝືອນຄົນອື່ນ, ເຮັດຫຍັງບໍ່ເໝືອນຄົນອື່ນ. ຄົນເວົ້ານີ້ສຳມະປິດເລີຍ. ຂ້ອຍບອກວ່າ ຫຼາຍໆຄັ້ງຂ້ອຍກໍມັກນະ ຂ້ອຍກໍອັບໄລຟ໌ເຟສບຸກ ໃຜຢາກເວົ້າຫຍັງກໍເຊີນເວົ້າໄປເລີຍ. ຖ້າບໍ່ເມື່ອຍ ຂ້ອຍບໍ່ສົນໃຈ ເພາະຂ້ອຍຮູ້ຢ່າງດຽວ ຜູ້ທີ່ເຕີມເຕັມຫົວໃຈຂ້ອຍ ເຕີມເຕັມຫົວໃຈພີ່ນ້ອງ ເຕີມເຕັມ ເຮັດໃຫ້ມະນຸດໃນບົນໂລກນີ້ມີຊີວິດຊີວາ ມີສັນຕິສຸກ ມີໄຊຊະນະ ມີກຳລັງ ມີເສລີພາບ ຄືພະວິນຍານບໍລິສຸດ. ເພາະວ່າຄຳຂອງພະເຈົ້າບອກວ່າ ພະວິນຍານຂອງພະຜູ້ເປັນເຈົ້າຢູ່ທີ່ໃດ ເສລີພາບຢູ່ທີ່ນັ້ນ. ອາເມນ. ເມື່ອເຮົານະມັດສະການພະເຈົ້າ ເມື່ອເຮົາຮັບໃຊ້ພະເຈົ້າ ໂດຍພະວິນຍານ ຜ່ານອົງພະວິນຍານບໍລິສຸດ ເຮົາມີເສລີພາບ. ອາເມນ. ເພາະໃດບໍ່ໄດ້ສົນໃຈ ໃຜຈະເຂົ້າໃຈບໍ່ໄດ້ ເພາະຂ້ອຍເຊື່ອໃນຫົວວັນໜຶ່ງ ທຸກຄົນຕ້ອງໄປຢືນຢູ່ຊ່ອງພະພັກຂອງພະເຢຊູ. ຜູ້ໃດຫວ່ານສິ່ງໃດຈະເກັບກ່ຽວສິ່ງນັ້ນ. ກາລາເທຍບົດທີ 6 ຂໍ້ 7 A man reap what he sow. Whatever you sow, whatever you believe, you will receive. ເຮົາເຊື່ອແບບໃດ ເຮົາຈະໄດ້ແບບນັ້ນ. ຖ້າເຮົາເຊື່ອເລື່ອງການເປັນໂລກ ເລື່ອງການເຄື່ອນໄຫວ ເລື່ອງການຫົດສົບ ເລື່ອງການປົດປ່ອຍຟື້ນຟູຈາກພະວິນຍານ ເຮົາກໍຈະບໍ່ມີປະສົບການ. ອາເມນ. ຖ້າເຮົາເຊື່ອ ເຮົາກໍຈະ ພະວິນຍານບໍລິສຸດ. ກ່ອນທີ່ພະອົງຈະມາການເປັນນັກເທດ, ພະອົງສຳແດງ ເມື່ອພະອົງຖືກການຊົງທັບ ບັບຕິສະມາດ້ວຍພະວິນຍານ ເລີ່ມເຕັມລົ້ນກັບພະວິນຍານບໍລິສຸດ, ພະອົງເລີ່ມສອນ ເລີ່ມປ່ຽນແປງ, ພະອົງເປີດເຜີຍ, ພະອົງສຳແດງ ຂອງປະທານ ນິມິດໝາຍ ການຊົງຮຽກ, ພະອົງເປີດອອກ ເປີດອອກ ເປີດອອກ ຈົນມາເຖິງວັນນີ້. ຂ້ານ້ອຍເວົ້າດ້ວຍການທີ່ຖວາຍກຽດພະເຈົ້າ. ພະເຈົ້າໃຫ້ຂ້ານ້ອຍເກີດມາເພື່ອຈະເປັນນັກເທດຟື້ນຟູ. ເອເມນ. ຂ້ານ້ອຍຢູ່ບໍ່ໄດ້ ຖ້າຂ້ານ້ອຍບໍ່ເທດ, ຂ້ານ້ອຍຢູ່ບໍ່ໄດ້ ຖ້າຂ້ານ້ອຍບໍ່ຮັບໃຊ້ພະເຈົ້າ. ຂ້ານ້ອຍກະວົນກະວາຍ ເມື່ອຂ້ານ້ອຍຮັບໃຊ້ພະເຈົ້າ, ເມື່ອຂ້ານ້ອຍນະມັດສະການ, ເມື່ອຂ້ານ້ອຍເທດສະໜາ, ເມື່ອຂ້ານ້ອຍແບ່ງປັນ, ຂ້ານ້ອຍມີກຳລັງ, ຂ້ານ້ອຍຮັບການຟື້ນຟູກັນຄືນ. ຮາເລລູຍາ. ຂ້ານ້ອຍມານັ່ງນີ້ ປິດປາກ ດູມອງໆ ແງ ໂອ້ຍ ເປັນລົມເລີຍ ເປັນລົມເລີຍ ຢູ່ບໍ່ໄດ້ ຢູ່ບໍ່ໄດ້. ເຮົາຕ້ອງໄປຕາມການຊົງຮຽກ. ເອເມນ. ພະເຈົ້າເອີ້ນແບບໃດ ໃຫ້ຂອງປະທານເອົາມາໃຊ້ ເມື່ອໃຊ້ແລ້ວຈະເກີດຜົນ. ເອເມນ. ເມື່ອໃຊ້ແລ້ວຈະເກີດຜົນ. ເອເມນ. ຖ້າກອດໄວ້ ຖ້າເກັບໄວ້ ມັນຈະບໍ່ມີການປ່ຽນແປງ, ມັນບໍ່ມີການສົ່ງຕໍ່ໃຫ້ຄົນອື່ນ. ແຕ່ເມື່ອເຮົາໃຊ້ ເມື່ອເຮົາໃຊ້ ເວລາໄປເທດ ມັນສຸດກຳລັງຂອງຂ້ານ້ອຍ. ພີ່ນ້ອງເຫັນບໍ່? ປີເຕີ ນະມັດສະການຟື້ນຟູພິການ ເປັນພິການ. Last week, last week. Last week. Last week. ໂອ້ ເຮົາໃສ່ ປີທີ່ແລ້ວວ່າຊັ້ນ. ຕີບໍ່ ເຮົາສຸດກຳລັງຂອງເຮົາ. ເອີ ຟັງຢູ່ເດີ. ແຕ່ວ່າຂ້ອຍບໍ່ໄດ້ບອກວ່າເຮົາຕ້ອງເຮັດແບບນັ້ນ ເຮັດແບບນັ້ນ. ຜູ້ນີ້ ພີ່ນ້ອງເຮັດສຸດກຳລັງຂອງພີ່ນ້ອງແລ້ວບໍ່ ອັນນີ້ ຖາມຕົວເອງ. ພີ່ນ້ອງຮັບໃຊ້ພະເຈົ້າໃນສຸດກຳລັງຂອງພີ່ນ້ອງແລ້ວ? ພີ່ນ້ອງເດີນກັບພະເຈົ້າໃນສຸດກຳລັງແລ້ວ? ຂ້ອຍບໍ່ເສຍດາຍ ຖ້າຂ້ອຍຈາກໂລກນີ້ໄປຕອນນີ້ ເພາະແຕ່ລະມື້ນີ້ຂ້ອຍສຸດກຳລັງຂ້ອຍ. ບາງມື້ຂ້ອຍຂໍພັກຜ່ອນລຳຄໍຂ້ອຍ. ເພາະຂ້ອຍເທດທຸກມື້ທຸກວັນ ຂ້ອຍຕ້ອງຂໍພັກຜ່ອນຮ່າງກາຍ, ຂ້ອຍໄປສຸດກຳລັງຂ້ອຍ. ພະເຈົ້າຮູ້ ສຳລັບພີ່ນ້ອງທີ່ສຸດກຳລັງນີ້ ຂໍພະວິນຍານຊ່ອຍເຮົາ ໃຫ້ນ້ຳແຫ່ງຊີວິດໄຫຼຜ່ານຊີວິດຂອງເຮົາໄປສູ່ຄົນອື່ນ. ຮັບປະກັນເລີຍພີ່ນ້ອງ. ອາເມນ. ເມື່ອເຮົາຍອມຕໍ່ພະວິນຍານບໍລິສຸດຂອງພະເຈົ້າ ມັນຈະເກີດຜົນດີ ຖວາຍກຽດໃຫ້ພະເຈົ້າ. ເອເມນເນາະ. ເອເມນ. ຕົບມືສັນລະເສີນພະເຈົ້າ. ພີ່ນ້ອງຢືນຂຶ້ນ ຢືນຂຶ້ນ. ຮາເລລູຍາ. ພີ່ນ້ອງຢູ່ທີ່ນີ້ກໍມີແຕ່ບັນດາຜູ້ເຊື່ອເນາະ ບໍ່ໄດ້ເບິ່ງ ມີແຕ່ຜູ້ບັນດາທີ່ເຊື່ອທັງຫຼາຍ. ມີແຕ່ຜູ້ເຊື່ອບໍ່ ທີ່ບໍ່ເຊື່ອ. ກ່ອນຈະອະທິຖານສຳລັບການຖວາຍຕົວ ແມ່ນ. ແມ່ນເຮົາສະເຫຼີມສະຫຼອງ ເຮົາໄດ້ປົດດ້ານໜີ້ສິນໃນດ້ານກາຍະພາບ 42 ປີ. ແຕ່ພະວິຫານ ຫຼື ພະນິເວດ ຫຼື ວິຫານທີ່ສຳຄັນຄືຕົວຂອງເຮົານັ້ນແຫຼະ. It's your body is a real temple of God. ອາເມນ. ຮ່າງກາຍເຮົານັ້ນແຫຼະຄືພະວິຫານຂອງພະເຈົ້າ. ເຮົາຈະມີຕຶກມີໂບດໃຫຍ່ຂະໜາດໃດກໍແລ້ວແຕ່ ຖ້າຊີວິດຂອງເຮົາບໍ່ໄດ້ຖວາຍຕົວນັ້ນ ມັນບໍ່ມີຄຸນຄ່າຫຍັງເລີຍ. ວັນນີ້ຢາກໃຫ້ເຮົາທັງຫຼາຍຖວາຍ ຄິດເຖິງໃນຊີວິດຂອງເຮົານີ້ ເຮົາເອົາຈິງເອົາຈັງກັບພະເຈົ້າບໍ່? ມັນບໍ່ແມ່ນພຽງແຕ່ວ່າຟື້ນຟູ ຫຼື ງານໃຫຍ່ໆ ບາງສິ່ງບາງຢ່າງ ເຮົາແບບເອົາສຸດຫຽດໃນຊີວິດປະຈຳວັນຂອງເຮົາເດ້ ໃນແຕ່ລະອາທິດເດ້. ບາງຄົນນີ້ມາໂບດວັນອາທິດກໍຍັງມາບໍ່ໄດ້ ແລ້ວກໍຄານັ້ນ ແລ້ວກໍຄານີ້ ນັ້ນບໍ່ແມ່ນການຖວາຍຕົວ. ອຸທິດຖວາຍຕໍ່ພະເຈົ້ານະ ເນາະ. ຂ້ານ້ອຍຈະບໍ່ອະທິຖານຕາມເພິ່ນເນາະ ແຕ່ຂ້ານ້ອຍຈະອະທິຖານເຖິງຕົງນີ້ ໃຫ້ພີ່ນ້ອງອອກມາຖວາຍ ເຊີນອອກມາຖວາຍຕົວ. ຂ້ານ້ອຍບໍ່ແທກພີ່ນ້ອງດອກ. ແຕ່ພີ່ນ້ອງອອກມາເພາະພີ່ນ້ອງໄດ້ຮູ້ຍິນພະສຸຣະສຽງຂອງພະເຈົ້າ ມີສິດຢູ່ເພື່ອຮັບໃຊ້ພະເຈົ້າແທ້ໆ. ຢ່າໃຫ້ເຮົາເປັນຄຣິສຕຽນວັນອາທິດ, ຢ່າໃຫ້ເຮົາເປັນຄຣິສຕຽນເທດສະການ, ຢ່າໃຫ້ເຮົາເປັນຄຣິສຕຽນສາສະໜາ, ຢ່າໃຫ້ເຮົາເປັນຄຣິສຕຽນສັງຄົມ, ແຕ່ໃຫ້ເຮົາເປັນຄຣິສຕຽນ ເປັນລູກຂອງພະເຈົ້າທີ່ຍອມຈຳນົນຕໍ່ພະວິນຍານບໍລິສຸດ. ໃຫ້ພະອົງໃຊ້ຊີວິດຂອງເຮົາທີ່ຈະເກີດຜົນ. ໃຫ້ເຮົາເປັນເໝືອນທີ່ສາຍນ້ຳທີ່ຈະໄຫຼຜ່ານຊີວິດຂອງເຮົາໄປສູ່ຄົນອື່ນຢ່າງມາກມາຍ. ທຸກຄົນຍົກມືຂຶ້ນມາ ຄືການຍອມຈຳນົນ surrender. ພະເຈົ້າພະບິດາ ໃນເວລານີ້ອະທິຖານ ຍົກຊີວິດຂອງພີ່ນ້ອງ ຊີວິດຂອງລູກພີ່ນ້ອງທຸກຄົນໃນທີ່ນີ້. ພວກລູກອຸທິດຖວາຍຕົນ ບໍ່ພຽງແຕ່ຕຶກອາຄານທີ່ພວກລູກສະເຫຼີມສະຫຼອງ 42 ປີ, ແຕ່ພວກລູກໄດ້ນຳຊີວິດຂອງພວກລູກນີ້ແຫຼະ ຄືຕຶກອາຄານ ຄືໂບດວິຫານສັກສິດຂອງພະເຈົ້າ ມາອຸທິດຖວາຍແດ່ພະອົງ ໃນຕະຫຼອດຊີວິດຂອງພວກລູກ. ພວກລູກຍອມ ພວກລູກມອບຖວາຍຊີວິດ ຄອບຄົວເຮືອນຊານ ລູກຫຼານ ງານຮັບໃຊ້ໃນທຸກຮູບແບບ ເພາະພະອົງຜູ້ດຽວສົມຄວນໄດ້ຮັບຄຳສັນລະເສີນ ແລະ ບໍ່ມີສິ່ງໃດເປັນຂອງພວກລູກ ແມ້ແຕ່ຮ່າງກາຍນີ້ ຊີວິດນີ້ ວັດຖຸສິ່ງຂອງ ການເງິນ ເງິນທອງ ເປັນຂອງພະອົງ. ລູກຍອມ ລູກມອບໃຫ້ແກ່ພະອົງ. ຊຳລະໃນຊີວິດຂອງພວກລູກດ້ວຍພະວິນຍານຂອງພະອົງ ແລະ ຂໍພະອົງເຕີມເຕັມໃນຊີວິດຂອງພວກລູກດ້ວຍພະວິນຍານບໍລິສຸດຂອງພະເຈົ້າ ເພື່ອພວກລູກຈະມີກຳລັງຂຶ້ນ ຫຼື ອະທິຖານພະຂອງພະເຈົ້າລະອຽດອອກ ນຳການປົດປ່ອຍ ການຢຽວຢາຮັກສາໃນພະນາມພະເຢຊູໃນເວລານີ້. ວິນຍານທີ່ມັນຖ່ວງດຶງໃນຊີວິດຂອງພວກລູກ ເໜືອໜັງທີ່ມັນຖ່ວງດຶງ ດ້ວຍການປົດປ່ອຍໃນພະນາມພະເຢຊູ. In the name of Jesus, I rebuke everything not from God, the work of the flesh, everything, everything that hold us back, I cut loose in the mighty name of Jesus right now. ທຸກສິ່ງມັນຖ່ວງດຶງໃນຊີວິດຂອງພວກລູກ ລູກອະທິຖານປົດປ່ອຍ ປົດປ່ອຍ ສ້າງໄປ ໂສ້ຕົວທັງຫຼາຍທີ່ມາຖ່ວງດຶງໃນການມຸ່ງໜ້າ ໃນການເດີນກັບພະເຈົ້າ. ລູກສັ່ງສິ່ງໃດ ມັນແຕກ ມັນຫັກ ມັນຂາດ ມັນຮົ່ວໄຫຼໃນພະນາມພະເຢຊູ. ຂໍພະວິນຍານບໍລິສຸດຂອງພະເຈົ້າ ທີ່ຈະເຄື່ອນໄຫວແຕະຕ້ອງເຕີມເຕັມໃນຊີວິດຂອງທຸກຄົນ ໃຫ້ມີກຳລັງຂຶ້ນໃນການເດີນກັບພະເຈົ້າ. ເຮົາຈະບໍ່ເວົ້າພຽງແຕ່ປາກ, ແຕ່ຊີວິດຂອງເຮົາຈະເປັນຊີວິດທີ່ຖວາຍແກ່ພະເຈົ້າ ແລະ ເດີນມາຮ່ວມກັບພະວິນຍານບໍລິສຸດຂອງພະເຈົ້າ. ໃຫ້ພວກເຮົາໄດ້ດື່ມດ່ຳກັບອົງພະວິນຍານບໍລິສຸດຂອງພະເຈົ້າ ເໝືອນວ່າຄຳຂອງພະເຈົ້າໃນເອເຟໂຊບົດທີ 5 ຂໍ້ 18 ວ່າ ຢ່າເມົາເຫຼົ້າແປ້ງຊຶ່ງພາໃຫ້ເສຍຄວາມ ແຕ່ຈົ່ງເຕັມລົ້ນດ້ວຍພະວິນຍານດີກວ່າ. ຂອບຄຸນພະເຢຊູ ພວກລູກດື່ມຈາກພະວິນຍານບໍລິສຸດຂອງພະເຈົ້າ ໃນຄວາມຮັກ ໃນຄວາມບໍລິສຸດ ໃນຄວາມຊອບທຳ. ລູກຮັບເອົາ ພີ່ນ້ອງເວົ້າຕາມຂ້ານ້ອຍ. ພະເຈົ້າພະບິດາ, ພວກລູກຍອມຈຳນົນ, ລູກສາລະພາບບາບທັງສິ້ນໃນຊີວິດຂອງລູກ. ໃນເວລານີ້ ລູກຂໍການເຄື່ອນໄຫວ, ຂໍການແຕະຕ້ອງ, ຂໍການເຕີມເຕັມ ດ້ວຍອົງພະວິນຍານບໍລິສຸດຂອງພະເຈົ້າ, ນຳການຟື້ນຟູ, ນຳການຢຽວ ພາບ ຂອງປະທານ, ການເປີດເຜີຍ, ການສຳແດງ, ການສອນຈາກພະວິນຍານບໍລິສຸດ, ລູກຮັບເອົາຢ່າງເຕັມລົ້ນ ໃນພະນາມພະເຢຊູຄຣິດເຈົ້າ. ຮາເລລູຍາ. So in God bless you. ຂໍໃຫ້ເປັນເວລາຂອງພະເຈົ້າ. ອງເມືອງໃດ ເມືອກັບບ້ານຄືເຮືອເມຍ ມີກຳລັງໃຈຮັບໃຊ້ພະເຈົ້າຕໍ່ໄປ. Thank you, Jesus. ລູກຂອບຄຸນພະເຢຊູ ສຳລັບການເຄື່ອນໄຫວ ສຳລັບການແຕະຕ້ອງ ສຳລັບການສຳຜັດ. Don't go back. Don't go back. Release. ເປີດ ຢ່າໃຫ້ໃຜຢາກຫົວເຂົາວ່າ ເພາະເຮົາມີສີພາເປັນພະວິນຍານ. ປະກາດໄຊຊະນະ ປະກາດໄຊຊະນະໄປເລີຍ ວ່າເຮົາມີໄຊຊະນະແລ້ວ. ຕົບມືສັນລະເສີນພະເຈົ້າ ຕົບມືສັນລະເສີນພະເຈົ້າ. ຮາເລລູຢາ. Thank you, Jesus. ເວສຳຜັດ ກັບພະວິນຍານກໍສຳຜັດໄປ ປ່ອຍ. Amen. Thank you, Jesus. ບໍ່ເປັນຫຍັງ ບໍ່ຕ້ອງຫຼຽວເບິ່ງ. ຢາກສຳຜັດ ສຳຜັດໄປ ໃຫ້ເຊື່ອໃດກໍໄດ້ເລື່ອງນັ້ນ. ຮາເລລູຢາ. Thank you, Jesus. Thank you, Jesus. ຂອບຄຸນພະເຢຊູ ຂອບຄຸນພະເຢຊູ. ຄົນທີ່ຮັບການປົດປ່ອຍ ແລະ ການຟື້ນຟູ ມີຊີວິດຊີວາ. ຮາເລລູຢາ. ຈະໄມ່ຫ່ຽວແຫ້ງອີກຕໍ່ໄປ ແຕ່ຈິດວິນຍານໃນຄວາມຮູ້ສຶກຈະກະປຣີ້ກະເປົາຂຶ້ນມາໃໝ່ ເພາະພະວິນຍານຂອງພະເຈົ້າຢູ່ທີ່ໃດ ເສລີພາບຢູ່ທີ່ນັ້ນ. ກໍເປັນຕ້ອງເລີຍວ່າເສລີພາບໃນພະວິນຍານ. ຮາເລລູຢາ. ຂໍພະວິນຍານບໍລິສຸດປະທານຄວາມເຂົ້າໃຈໃຫ້ແກ່ຄົນທີ່ຍັງໄມ່ເຂົ້າໃຈ, ໃຫ້ເປີດຕາຝ່າຍວິນຍານ, ໃຫ້ເປີດຫູຝ່າຍວິນຍານ ເພື່ອຈະເຂົ້າໃຈ, ເພື່ອຈະມີປະສົບການໃນພະວິນຍານບໍລິສຸດ. ໂອ້ ຮາເລລູຢາ. ຮາເລລູຢາ. ໂອ້ຍ ມ່ວນພີ່ນ້ອງເອີຍ. ໂອ້ຍ ມ່ວນພີ່ນ້ອງ ພີ່ນ້ອງມ່ວນຢູ່ບໍ່ລະ? ພີ່ນ້ອງມ່ວນຢູ່ບໍ່ລະ? ເມື່ອເຮົາຖືກການແຕະຕ້ອງສຳຜັດກັບພະວິນຍານບໍລິສຸດ ມັນມີຊີວິດຊີວາ ມັນ ຮາເລລູຢາ ຮາເລລູຢາ. ເອົາ ເປັນໄງຊິມາຈັບໄມ້ຕໍ່ນະ?